ງານນີ້ມີເຮ ຄົນໃກ້ຊິດຫຼ້ານ້ອຍອຸ໋ງອິງ. ງານໃດນັ້ນ ກ່ອນອື່ນຂໍກ່າວຄຳວ່າ ສະຫວັດດີຄັບຜົມ. ສະຫວັດດີພີ່ນ້ອງຄັບ ປ້ອງປາຍມິດໝໍແຄນ ແຟນໝໍລຳ ຍິນດີຕ້ອນຮັບເຂົ້າສູ່ຊ່ອງໄທສີເກດ Channel. ມາຊ້າຍັງດີກວ່າໄມ່ມາ ຕ້ອງມີສັກຄລິບສອງຄລິບສາມຄລິບລະຄັບ ແຕ່ລະມື້. ມື້ນີ້ກໍໜ້າຈະເປັນຄລິບແລກແຫກໝານຂອງວັນທີ 13 ເນາະພີ່ນ້ອງ ປ້ອງປາຍມິດໝໍແຄນ ແຟນໝໍລຳ ເບິ່ງໃຫ້ກັນແດ່ເດີຄັບເດີ. ສະຫວັດດີໄປຍັງແຟນຄລັບ FC ສາວນ້ອຍເພັດບ້ານແພງ ແຟນຄລັບ FC ຫຼ້ານ້ອຍອຸ໋ງອິງ ສູ່ຄູ່ສູ່ຄົນເດີຄັບເດີ. ມື້ນີ້ຄັບ ຄິວການຄິວງານ ສາວນ້ອຍເພັດບ້ານແພງ ເລ່ນທີ່ບ້ານໂນນແດງ ອຳເພີບ້ານເຄົ້າ ຈັງຫວັດໄຊຍະພູມ. ຫຼັງຈາກມື້ຄືນຄັບ ນ້ຳຖ້ວມ ເລ່ນບໍ່ໄດ້ຄັບ ຍົກເລີກກະທັນຫັນ ອຸດສ່າຕຽມຄວາມພ້ອມ ຫຼາຍຄົນຊັກຊ້ອມມາເປັນຢ່າງດີ ຄືວ່າລະຄັບເນາະ ທຳມະຊາດ ໃຜຊິວ່າມັນຊິມາກາງເວັນແດດແຈແດດແຈ້ນ ຕົກຄ່ຳຄືນມາ ມາເວລາໃດບໍ່ມາຄັບ ມາເວລາໃກ້ຊິທຳການສະແດງ. ຫຼາຍຄົນກໍໄດ້ແຕ່ງເນື້ອແຕ່ງໂຕເປັນທີ່ເສັດສັບລຽບຮ້ອຍ ໂດຍສະເພາະນ້ອງນາງຫາງເຄື່ອງ ຫຼືວ່ານ້ອງໆແດນເຊີນີ້ລະ ກໍແຕ່ງໜ້າແຕ່ງຕາແລ້ວ ເພື່ອຕຽມຄວາມພ້ອມເນາະ. ສິລະປິນຫຼາຍໆຜູ້ຫຼາຍຄົນກໍຕຽມຄວາມພ້ອມເຊັ່ນດຽວກັນ ແຕ່ສະຖານະການມັນບໍ່ເປັນໃຈຄັບ ມື້ຄືນນີ້ ກໍເລີຍໄດ້ຍົກເລີກ ວ່າກັນວ່າຜູ້ຄົນນີ້ມາອຸ່ນໜາຝາຄັ່ງ ມາກັນບັກຫຼາຍ ແຕ່ດ້ວຍໄພທຳມະຊາດ ເຮົາຝືນມັນບໍ່ໄດ້ ເຮົາສູ້ມັນບໍ່ໄດ້ຄັບ ກໍຕ້ອງລາຖອຍ ຢຸດພັກໄປອີກໜຶ່ງມື້. ມື້ນີ້ຄັບ ສະແດງແນ່ນອນຄັບ ພີ່ນ້ອງມິດໝໍແຄນ ແຟນໝໍລຳ ຖືວ່າເປັນສະໜາມປູນເນາະ ເປັນລານວັດຢ່າງດີ. ພີ່ນ້ອງປ້ອງປາຍຫຼາຍຜູ້ຫຼາຍຄົນນະ ຊ່ວງນີ້ກໍໄປປູສາດປູເສື່ອຈອງໄວ້ແລ້ວ ຖືວ່າຕຽມຄວາມພ້ອມ. ມື້ນີ້ຄ່ຳຄືນນີ້ສະແດງແນ່ນອນຂອງທາງສາວນ້ອຍເພັດບ້ານແພງ ເຕັມວົງ ເຕັມຮູບແບບ. ມື້ຄືນກໍວ່າຊິເຕັມວົງເຕັມຮູບແບບຫັ້ນລະຄັບ ອຸດສ່າເຊັກສຽງໃໝ່ເນາະ ລຽງຕູ້ໃໝ່ ເພິ່ນວ່າ ທາງດ້ານເສຍນົນເພິ່ນອອກມາເວົ້າມາວ່າ ຫັນມາເວົ້າຮອດຈໍຕຶງຄັບ ຄົນໃກ້ຊິດຫຼ້ານ້ອຍອຸ໋ງອິງ ມີເຮ ມື້ວານພີ່ນ້ອງ ກໍຍັງວ່າຫຼ້ານ້ອຍອຸ໋ງອິງເປັນຜູ້ມາກດ້ວຍບາລະມີ ຜູ້ໃດເຮັດດີນຳ ຜູ້ໃດໃກ້ຊິດສະໜິດສະໜົມກັບຫຼ້ານ້ອຍອຸ໋ງອິງ ຜູ້ນັ້ນຊິໄດ້ຮັບຜົນພລອຍໄດ້ໄປໃນໂຕ. ມື້ວານບໍ່ວ່າຈະເປັນນ້ອງໃໝ່ ບໍ່ວ່າຈະເປັນແອງຈີ້ ບໍ່ວ່າຈະເປັນອາລິດ ຫຼືວ່າພີ່ລ້ຽງໝອນອິງຂອງຫຼ້ານ້ອຍອຸ໋ງອິງ ກໍໄດ້ຮັບມາຫຼອກມາໄລຈາກມິດໝໍແຄນ ແຟນໝໍລຳພໍ່ຮັກ ໄດ້ມອບໄປໃຫ້ຫຼາຍຜູ້ຫຼາຍຄົນຄັບ ຍິ້ມດີອົກດີໃຈ. ຖືວ່າເປັນບຸນເປັນບາລະມີຂອງຫຼ້ານ້ອຍອຸ໋ງອິງ ຫຼາຍຄົນມາເພິ່ງບຸນມາເພິ່ງບາລະມີ. ຫຼ້ານ້ອຍອຸ໋ງອິງບໍ່ປະຕິເສດຄັບ ແມ່ນຫຍັງຈັ່ງໄດ້ຊວນນ້ອງໃໝ່ມາ ເພາະຕ້ອງການຄັບ. ພີ່ນ້ອງເຄີຍໄດ້ຍິນ ຊ່ອງຫຼັກຊ່ອງໃຫຍ່ໄດ້ເວົ້າ ແອດມິນເບັນນີ້ໄດ້ບອກວ່າ ພໍ່ໂຈນີ້ຕ້ອງການເຫັນຫຍັງຄັບ ເຫັນນ້ອງໃໝ່ນີ້ສະແດງຄລິບ ຫຼືບໍ່ວ່າຈະເປັນຣຽວ ບໍ່ວ່າຈະເປັນຄລິບສັ້ນນີ້ລະ ໃຫ້ອອກກ້ອງ ຊ່ອງຫຼັກຊ່ອງໃຫຍ່ ຄູ່ກັນກັບພວງມະນີ. ຫຼ້ານ້ອຍອຸ໋ງອິງກໍເປັນສ່ວນໜຶ່ງຄັບ ໄດ້ດຶງເອົານ້ອງວັນໃໝ່ນີ້ມາເຂົ້າຢູ່ໃນເຟຣມ. ເພາະຫຍັງຄັບ? ຄວາມຄິດຂອງພໍ່ນີ້ລະ ຢາກຊິປັ້ນເດັກຄົນນີ້ ຢາກຊິໃຫ້ເດັກຄົນນີ້ມີໂອກາດໄດ້ມາເຂົ້າໃກ້ແສງ. ຖືວ່ານ້ອງໃໝ່ນີ້ມີແສງຢູ່ແລ້ວຄັບ ມີແສງໃນຕົນໃນໂຕຢູ່ແລ້ວ ແຕ່ຖ້າວ່າແສງມັນຍັງບໍ່ພໍແມ່ນບໍ່? ມັນຕ້ອງມາເພິ່ງພາອາໄສຜູ້ທີ່ມີແສງຫຼາຍໆ ຢ່າງຫຼ້ານ້ອຍອຸ໋ງອິງ. ເຫັນບໍ່ຄັບ? ພໍມາໃກ້ມື້ສອງມື້ແຄ່ນັ້ນ ພີ່ນ້ອງມິດໝໍແຄນ ແຟນໝໍລຳກະໃຫ້ການຕ້ອນຮັບຢ່າງອົບອຸ່ນ. ທາງດ້ານອາລິດນີ້ບໍ່ຕ້ອງຫ່ວງຄັບ ເປັນດາລາປະຈຳຊ່ອງ ຖືວ່າເປັນຕົວຈີດອີກຜູ້ໜຶ່ງ ທີ່ຢູ່ໃກ້ຊິດຕິດກັບຫຼ້ານ້ອຍອຸ໋ງອິງ ເປັນນ້ອງຮັກນ້ອງແພງ. ເຮົາຊິເຫັນຄວາມຮັກຄວາມແພງລະຫວ່າງສອງສີພີ່ນ້ອງ ແມ້ແຕ່ລັບອຸ໋ງອິງກໍຍັງອຸ້ມຫຼ້ານ້ອຍອາລິດນີ້ໄປສົ່ງລົດ ເຫັນບໍ່? ຖືວ່າເປັນຄວາມຮັກ ຖືວ່າເປັນຄວາມແພງເອັນດູ. ແມ້ແຕ່ຍ່າດອກລັກນີ້ລະ ຍ່າຂອງອາລິດກໍຍັງໄດ້ມາຄອມເມັນທາງຊ່ອງຕຸກຕານີ້ ວ່ານ້ອງອຸ໋ງອິງ ໄມ່ຄິດວ່າຈະໜ້າຮັກຂະໜາດນີ້ ຖ້າຈຳບໍ່ຜິດມາຄອມເມັນນີ້ລະ. ພີ່ລ້ຽງໝອນອິງກໍເຊັ່ນດຽວກັນຄັບ ຖືວ່າຊ່ວງນີ້ກໍເປັນຊ່ວງວິກິດຂອງເພິ່ນເນາະ ເພິ່ນກໍມີບັນຫາທາງດ້ານຄ່າໃຊ້ຈ່າຍພາຍໃນຄອບຄົວ. ແຟນຄລັບ FC ກໍຄືຊິຮູ້ ກໍຄືຊິຊາບຢູ່ແລ້ວ. ນີ້ກໍຄືສ່ວນໜຶ່ງຄັບ ທີ່ແຟນຄລັບ FC ມິດໝໍແຄນ ແຟນໝໍລຳໄດ້ໃຫ້ຄວາມເມດຕາ ໃຫ້ການຊ່ອຍເຫຼືອທາງອ້ອມ. ບໍ່ໄດ້ຊ່ອຍຫຼາຍ ກະທີລະເລັກທີລະນ້ອຍ ກະຖືເປັນສິນນ້ຳໃຈ. ຜູ້ທີ່ໃກ້ຊິດຫຼ້ານ້ອຍອຸ໋ງອິງ ມີເຮກັນທຸກຄົນ. ພີ່ນ້ອງສັງເກດບໍ່ວ່າ ຜູ້ໃດທີ່ໃກ້ຊິດຫຼ້ານ້ອຍອຸ໋ງອິງ ຖ້າເຮັດດີນຳຫຼ້ານ້ອຍອຸ໋ງອິງສະໝ່ຳສະເໝີນີ້ ພີ່ນ້ອງປ້ອງປາຍມິດໝໍແຄນ ແຟນໝໍລຳນີ້ເຂົ້າມາສະໜັບສະໜູນກັນຢ່າງມາກມາຍ. ມີຂອງຝາກຂອງຕ້ອນ ຝາກໃຫ້ຜູ້ນັ້ນ ຝາກໃຫ້ຜູ້ນີ້ ນັ້ນຄືບາລະມີຂອງຫຼ້ານ້ອຍອຸ໋ງອິງ ປະຕິເສດບໍ່ໄດ້ຄັບ. ຂອງຝາກຂອງຕ້ອນມາຈາກບ້ານຮັກ ມາຈາກພໍ່ຮັກ ມາຈາກແມ່ຮັກຫຼ້ານ້ອຍອຸ໋ງອິງ ມາກມາຍຫຼາກຫຼາຍ ຝາກເອື້ອເຟື້ອເຜື່ອແຜ່ ຄືກັບຫຼ້ານ້ອຍອຸ໋ງອິງນີ້ລະ ເອື້ອເຟື້ອເຜື່ອແຜ່ໃຫ້ກັບຜູ້ນັ້ນໃຫ້ກັບຜູ້ນີ້ ຂອງກິນຂອງຕ້ອນ ບໍ່ໄດ້ເກັບໄວ້ກິນຜູ້ດຽວຈົນເບິດເດ້. ເຮົາບໍ່ໄດ້ເບິ່ງ ເຮົາບໍ່ໄດ້ແຍງ ເຮົາບໍ່ໄດ້ເຫັນ ແຕ່ວ່າຜູ້ຢູ່ໃກ້ຊິດເພິ່ນໄດ້ຮູ້ໄດ້ຊາບ ກິດຕິສັບຂອງຫຼ້ານ້ອຍອຸ໋ງອິງ ໃນເລື່ອງຂອງຄວາມໜ້າຮັກ ຄວາມມີເມດຕາ ຄວາມເອື້ອເຟື້ອເຜື່ອແຜ່ນີ້ ເຮົາໄດ້ເຫັນໂດຍຕະຫຼອດ. ຖືວ່າຜູ້ໃກ້ຊິດຫຼ້ານ້ອຍອຸ໋ງອິງມີເຮ. ເອົາ ຄລິບນີ້ຝາກຕ້ອນເລື່ອງລາວເອົາໄວ້ແຕ່ພຽງສ່ຳນີ້ຄັບ. ພໍ້ກັນຄລິບໜ້າເດີຄັບເດີ ຢູ່ດີມີແຮງ ອາກາດປ່ຽນແປງ ດູແລສຸຂະພາບ. ສະບາຍດີຄັບຜົມ.